ትረይም ወቆሮብ ነገኩም ቴሌቪዝዮን ኤርትራ ታበለለኩም ሓይሳም ወሓይሳም ተጣበለትና። አሰላሙ አለይኩም። ምን እንደት ሌና እግል ዮም ምሴት ድሉ ኢላ አክባር እንቀድሙልኩም። አክባር ለቀረገልኩም መሐመድ ጅማ መሐመድ ዑመር አና ካሰልፍ ላባይ ርእሱ። እት ምዴርየት መንደፈራ ለዘራ ወጂብ ስርናይ ብ17 ዕጽፍ እግል ልወስክ መሲት ገብእ። እት ምዴርየት ለጎ ዐንሰበ እዳረት ደዋይሕ ለለአትራክብ ገበይ ረድሜ ጠዋላይ መርሐለት ተመ። እት ምዴርየት ሀበሮ ከዛናት እብ ላብዕ ሰበት መልአ እግል ልትወርከ ስካን ጠልበው። ሐፋነት ጀው ምስዳር ኢትነሰት ምን ኢገብእ እብ 1.5 ዲግሪ እግል ትትወቀል ልትፈረህ። ሜርሓይ ቅብለት ኮርያ ዲብ ሞስኮ ምስል ርኢስ ሩስያ እግል ልትዋጀህ በርናምጅ ቡ። እዳረት አሜሪካ ትወድዮ ለህሌት መሰምስ እስባት ለእልቡ አትካፍኦት እግል ጣብጥሮ ቻይና ትላኬት። ወጠንያዊ መአሰሳት ብሑስ ወራታት ሐርስ ሐልሐሌ ምዴርየት መንደፈራ መትነፍዖት አቲላ ለሰማ ዘሪእ ወጂብ ስርናይ እግል ልግበአ አው እግል ልግበኦ እባ ትወድዮ ለህሌት ጅህድ መትነፍዖት ናይለ እተይ በርከት ለልህይብ ዘሪእ እብ 17 ዕጽፍ ክምሰል ዜዳት ሸርሐ። እተ መአሰሰት ውቁል ባሒስ አትሓያስ ዘሪእ አሰይድ ንጉሴ አብርሃም መናሰበት ዐመል ሐረስቶት ዲብ ዮም 4 ኦክቶበር ዲብ ሀበየ ሐብሬ ለህደፍ እተይ እግል ዐበዮት ክምሰልቱ ዲብ ለሐብር ደዓም ዲብ ምዴርየት ዲብ 13 ሐረስታይ ዲብ 5.7 ሄክታር ለዘርአ ዘሪእ ወጂብ ስርናይ አቲላ ምን ሄክታር እስክ 74 ኩንታል ክምሰል ትረከበ ወድሐ። ብለ ፍገሪት እንት ናየተው እትለ ሰነት እለ 221 ሐረስታይ 54 ሄክታር ዛርአም ክምሰል ህለው እብ በዐለ ዝላም ቀዝር ህዬ ዲብ ደማን ለበ ደረጀት ክምሰል ባጽሓ ለሐበረ አሰይድ ንጉሴ፣ እት ለትመጽእ ሰነት ዲብ ኩሉ ድዋራት እብ ዋሴዕ እግል ልሸቄ እቡ ክምሰል ተአከደ። መስኡል ፈሬዕ ውዛረት ሐርስ እት ምዴርየት መንደፈራ አሰይድ በረኸት ተክለስላሴ እብ ተረቱ፣ ሐረስቶት ዲብለ ሰእየት ለተህይብ ደረጀት ለበጽሐው እብ ኤምረት ለልትሀየቦም መሓደራት እብ ዋጅብ ዲብ መዓሉ ሰበት አውዐለው ክምሰሌሁመ እት ግርሆም መርዒት ሰኒ ሰበት ወደው ክምሰል ተአፍሀመ። ሙዲር ምዴርየት መንደፈራ አሰይድ ህዝቅያስ ውበት ዲብ አስመዐ ከሊመት፣ ሐረስቶት እሊ ራክባም ለህለው አብካት እብ ዋጅብ እንዴ ትነፈዐው እቡ፣ እት ደረጀት ሰኔት እግል ለልትረከብ አካሎም አስክ ለአቴ ለእግሉ ወዱ ለህለው መታብዐት እግል አተላልዋ አትፋቀደ። መትነፋት ዘሪእ ወጂብ ስርናይ ላቶም ሐረስቶት ደዓም እበ እግሉ ረክበው እተይ እንዴ ትናየተው ዮም ዓመት እብ ዝያድ ክምሰል ዘረው ሸርሐው። እት ምዴርየት ለጎ ዐንሰበ ዐመልየት ብናእ ናይላ እብ መባደረት ሸዐብ ለትነዘመት እግል ስዕ እዳራት ደዋይሕ ለተአትራክብ ገበይ ረድምየት አወላይ መርሐለት ተመ። እሊ እግል ልደሐር ዲብ ዮም 4 ኦክቶበር ዲብ በግአት መናሰበት ሙዲር ምዴርየት ለጎ ዐንሰበ አሰይድ አብርሃም ሐጎስ ዲብ አስመዐ ከሊመት፣ ለሽቁል ለለአትመቃርሕ ለህለው ሰብ ወራት ፈን ወአንፋር ልጅነት ሐቆለ ሐመደ ታርፍ ለህለ ወራታት እግል ልትሰርጌ እብ መሰባል እግል ልክደሞ ለቡ ተሰእየ ሸርሐ። አንፋር ልጅነት ሸቅየት ወአሳነዮት ጽርግያ ምዴርየት ለጎ ዐንሰበ ዲብ ሀበወ ሐብሬ፣ አወላይ መርሐለት ናይ እሊ ስዕ እዳራት ደዋይሕ ለከድም ጽርግያ ሐድ 11 ወርሕ ክምሰል ነስአ ዲብ ለሐብሮ፣ ታርፍ ለህለ ካድም እግል ልሰርገል እብ መሰባል ክምሰል ከድሞ አከደው። እግለ ሽቁል ምን አታብዖ ለህለው ሰብ ምህነት ኢንጂነር ሙሴ ሀብቴ እብ ተረቱ፣ ለእብ አላት ለተላ ወራት ምን ዐድ ገብሩ አስክ መለዘናይ፣ ምን ደቂ ሸሓይ አስክ ደርሰነይ፣ ምን መቀርካ አስክ ደብረ ዐዲ ዮሃንስ፣ ምን ፋጽዮም ህዬ አስክ ጽላል ለልትመደድ እብ ጀሜዕ 70 ኪሎ ሜትር ክምሰልቱ ዲብ ለሐብር፣ እተ ሽቁል ለትፈረረ ማሽነሪ ዝያድ 5 ሚልዮን ናቅፋ ክምሰል ካለፈ ወድሐ። ታርፍ ለህለ መዲድ ሕሩይ ጨበል ወሸቅየት ዐባይ ወነኣይሽ ከባሪ ለሸምል ክምሰልቱ ዲብ ሸርሔ፣ መሻረከት ሸዐብ እት ሰርገል ናይለ ወራት ተረት ዛይደት ክምሰል ቡ አፍሀመ። እት ምዴርየት ሀበሮ እዳረት ደዋይሕ መዝረት ወሀበሮ ጸዕዳ እግል አዳም ንዋይ ወሐርስ ከድም ለጸንሐ ከዛናት እብ ለብዕ ሰበት መልአ እግል ልትወርኬ ስካን ጠልበው። መስኡል መክተብ ሐርስ እተ ምዴርየት አሰይድ አደም መሐመድ እብራሂም እግል ኤሬና ዲብ ሀበየ ሐብሬ፣ ሰነት 2017 እብ ዛይደት መሻረከት ሸዐብ ለትበና ወዲሐንቴሁ ለልትዐመር ሐድ 20 ሄክታር አራዲ ለቡ ከዛን መዝረት ክምሰሌሁመ እግል 6000 ትንፋስ ለከድም፣ ሰነት 2010 ለትበና ከዛን ሀበሮ ጸዕዳ እብ ለብዕ ሰበት መልአ ዲብ ለሐብር፣ ለሕሉል አሳሲ እግል ለለብዕ ነወኮት ወዲብ ድዋራት አክረት ብንየት ክምሰልቱ አፍሀመ። ቴለል ሐርስ እበ ከስስ ዲብ ሀበየ ሐብሬ አሰይድ አድም፣ ዲበ ምዴርየት 4000 ሄክታር ለልትሐረስ አራዲ ክምሰል ሀላ፣ ምኑ ዮም ዓመት 2124 ሄክታር ብልቱግ፣ 1634 ሄክታር ማሼላ፣ 55 ሄክታር ህዬ ፉል ክምሰል ዘርአ ዲብ ሸሬሕ፣ እት ድዋራት ቃርኦበል፣ ፍልፍሌ፣ አፍዓዩን፣ ዐሬታይ ወሀበሮ ጸዕዳ ሸበህ ላቱ እተይ እግል ልትረከብ መስኢት ገብእ ዲብ ሀላ፣ ድዋራት ሀበሮ ጸሊም ወመዝረት ላኪን ዝላም ክምሰል ሐደት እቱ ሐከደ። ህቱ እንደ አትላ ዲብ ገሌ ድዋራት እብ ባልዒን ድማዕ ሰበት ሀላ መደረት እንዴ ኢትትኬለም ምስዳር ሻፍገት እግል ትትነሳእ ትፋቀደ። እት ምዴርየት ሀበሮ ብዓመት ሐ 83 አልፍ ረአስ ምን አጣል አባጌዕ ሐ እንሰ ወአዱግ ክምሰል ሀላ እበ ገብእ እግሉ ለሀላ መታዕባት ሕክምና ህዬ ዲብ ሓለት ሰኔት ክምሰል ልትረከብ ምን መክተብ ውዛረት ሐርስ ለአትረከበት ሐብሬ ተፍህም። ለልዐዴ ሕማማት እብ ዓመት መላርየት ህዬ እብ ፍንቱይ እግል ዳፍዖት ወራቀቦት ነዳፈት ድዋር አድመኖት አሳሲ ክምሰልቱ ዲብ መዲነት ባረንቱ እግል ሸዐብ ዲበ ተሀየበት መሓደረት ሸርሐ። መስኡል ፈርዕ ውዛረት ዓፍየት አቅሊም ጋሽ በርካ ዶክተር ሐየሎም ክዳነ ዲበ ሀበየ ሐብሬ፣ ሐናኒት ለልትፋረ ዲብ ሕፈር ዳፍኖት፣ ድጫጮት፣ አድውየት ረሽረሾት ወመትናፍዖት ላሙስያት ወወስዖት መላርየት እግል ዳፍዖት ወመራቀቦት ለልትሐመድ ወራታት ልሰርገል ክምሰል ጸንሐ ሸርሐ። መስኡል መታብዐት ለልዐዴ ሕማማት ዲብ አቅሊም አሰይድ ብርሃኔ ናቡቴ እብ ተረቱ፣ ሸዕብ እግለ እብ ሰብ ምህነት ዓፍየት ለልትሀየብ መሓደራት እብ ዋጅብ እግል ልፍሀሙ ወዲብ ፍዕል እግል ልተርጅሞ ዲብ ለአትፋቀድ እግል ልሰርገል ለቡ ወራታት እብ ተፋሲል ወደሐ። ምሽርከት ዲብ ደንጎበ ሕድ ለሸብህ መሓደራት ዝያድ እግል ልተላሌ ጠልበው። ሓይሳም ወሓይሳም መጣብላትና ለእግሉ ታበላልኩም አክባር ዐቱ ሐቅ አላ ሐጫር መትዓደይት አክባር ካርጅ መታብዐትኩም እንሴ። እት መዳፍዐት ሐፋነት ጀው ምስዳር ኢትነሰአት ምን ኢገብእ፣ ምን ሰነት 2030 እስክ 2050 ዲብ ህሌት መደት ሐፋነት ዐለም እብ ሐቴ ወሰር ዲግሪ ሰንቲግሬድ እግል ትትወቀል ክምሰል ቀድር መነዘመት ምጅልስ ቅራን ሐዘረት። ለመነዘመት ሐፋነት ጀው እግል ልትከራዕ ዲብ ሰነት 2015 ለትበጽሐት እድንያይት እትፋቅየት ጀው ዲብ ፍዕል እግል ትውዐል እት ፎቅድት ህሌት። እብ አሳስ ለእትፋቅየት ሐፋነት ጀው እብ ጌማም እብ 2 ዲግሪ ሰንቲግሬድ እግል አንቀሶት ቱ። ምናተ ዲብ ፈዓልየት ለእትፋቅየት አስክ ለትሰሜ ምስዳር ትትነሳእ ክምሰል ይህሌት መነዘመት ምጅልስ ቅራን ሸኬ። ለእትፋቅየት ዲብ ፍዕል እግል ትተርጀም አስክ 2050 ቅያስ መትናፍዖት በዲል ጣቃት 85 ምእታይት እግል ቲዚድ ክምሰል ባቱ ለልትሸረሕ። እትሊ ወክድ እሊ ቅያስ መትናፍዖት በዲል ጣቃት እብ ጌማም 25 ምእታይት ሌጠ ክምሰል ህሌት ተቃሪር ናይለ ባካት ለፍህሞ። ሜርሓይ ቅብለት ኮርያ ኪም ጆንግ ኡን ዲብ ወቀት ቅሩብ ዲብ ሞስኮ ምስል ርኢስ ሩስያ ቭላድሚር ፑቲን እግል ልትዋጃህ በርናምጅ ክምሰል ቡ ግብለት ኮርያ ሐበረት። ርኢስ ግብለት ኮርያ ሙን ጃኢን ክልኢቶም ለሜርሐት ዲብ ቀድየት ሽብህ ጀዚረት ኮርያ ወእግል ድወሎም ዲብ ከስስ ርእስ እቱ እግል ልህደጎ ክምሰል ቀድሮም ሐበራ። ሜርሓይ ቅብለት ኮርያ ኪም ጆንግ ኡን ወወዚር ካርጅየት ሩስያ ሴርጌ ላቭሮቭ ዲብ ሐልፈ ወሬሕ ማዮ ዲበ ወደው ህድግ እትላ ዲበ ህሌና ሰነት ህድግ ሜርሐት እግል ልግባእ ዲብ መፋህመት ክምሰል በጽሐትመ ተቃሪር ለአክድ። እሊ ክእኒ ዲብ ሀላ ርኢስ ቻይና ጂ ሺፒንግ ዲብ ወቀት ቅሩብ አስክ ቅብለት ኮርያ እንደ አታ ምስል ርኢስ ኪም ጆንግ ኡን እግል ልህደግ በርናምጅ ክምሰል ቡ ርኢስ ግብለት ኮርያ ተአመረ። ለህድግ አተላላይ ናይላ ዲብ ፍንጌ ክልኢቶም ለሜርሐት ገብእ ለጸንሐ ህድግ ክምሰልቱ ርኢስ ሙን ጃኢን ዲብ ዮም 9 ኦክቶበር እግል ምጅልስ ዐዱ ዲብ ሀበዩ ሸርሐት አመረ። ሜርሓይ ቅብለት ኮርያ ኪም ጆንግ ኡን ዲብ እለ ሰነት ለሌጠ ሰለስ ድወል አስክ ቻይና ዝያረት ክምሰል ሰጀላ ተቃሪር ለአክዶ። እዳረት ርኢስ ዶናልድ ትራምፕ ዲብ ረአስ ለትወድዮ ለህሌት መሰምስ ክምሰል አለቡ እግል ሸርሐቱ አትማራር እግል ተአብጥሮ ቻይና ትትላኬ ህሌት። ቻይና እሊ ሊከ እሊ ለቀደመት ዲብ ዮም 8 ኦክቶበር ውዘራእ ካርጅየት ማይክ ፖምፒዮ ወዋንግ ዩ ዲብ መዲነት ቤጂን ዲበ ወደው ህድግ ቱ። ወዚር ዋንግ ዩ ቻይና ዲብ ሕርያን አሜሪካ እዴሃ ክምሰል ተአቴ እብ እዳረት ትራምፕ ቀረብ ለሀላ ሸካዊ ምን አማን ለሬማ ክምሰልቱ ዲብ ለሐብር፣ ወእግል ዐላቀት ዲፕሎማስየት ናይለ ክልኢተን ዐዶታት ዲብ ብቆት እግል ልክረ ክምሰል ቀድር መሐዘረ። ወዚር ፖምፒዮ ህዬ ዲብ ፍንጌ ክልኢተን ዐዶታት ክሉቅ ለሀላ ፍንጌር እብ ህድግ ሕሉል እግል ልትረከብ እግሉ ክምሰል ቀድር መአከደ። እብ ሰበብለ ክሉቅ ለሀላ ፍንጌር ክልኢተን ለድወል ዲብ እሊ ወሬሕ እሊ እግል ሊደያሁ ስቱታት ለዐለየ ህድግ ዲብ መጃላት መስኩበት ወዐስከርየት ክምሰል አትካረመያሁ ተቃሪር ለሐብሮ። ሓይሳም ወሓይሳት መጠብለትና እግል ዮም ምሴ ዱሉይ ለዐለ አክባር ዲለ ታመ። ሰላመት ንትሬ።